င်္ဂလာပါခင်ဗျာမော့အစီအစဉ်လေးကနေပြန်လည်ကြိုဆိုလိုက်ပါတယ်ဒီညတင်ဆက်ပေးမယ့် product ဇာတ်လမ်းကတော့အယက်သမားတရကြီးနဲ့အကြောက်ကြီးနဲ့ဖိုးသူတော်ဆိုတဲ့ product ဇာတ်လမ်းကိုတင်ဆက်ပေးသွားတော့မှာပဲဖြစ်ပါတယ်တစ်စီအကြောင်းပြောပြမယ်ဆိုကျုပ်တို့ကန်တာရွာနဲ့လေးမိုင်လောက်ဝေးတဲ့ဈေးပြုတ်ပင်ဆိုတဲ့ရွာကအယက်သမားတရကြီးငဆိုးအကြောင်းလေးမပြောမဖြစ်ပြောရအောင်မယ်ကျုပ်တို့နေတဲ့အယက်ဒေသကစဘူဒီပါဩဇာနမိတ်ထုံးနဲ့လက်ရတောင်ကျုံမလို့ပြည့်ညက်တော်ရတက်တက်ပါဆိုတဲ့စဘူတိုင်းငတူတယောက်ငယ်စဉ်ကလေးဘွားကလေးကပေကက်ကက်ခက်ဆွဆွမလို့ရွာကလူတွေကငတ်ဆိုးလို့အမိမဲကနာမခေါ်တင်လာတယ်။ငတ်ဆိုးတယောက်အမိနဲ့လိုက်အောင်အရွယ်ရောက်လာလေကလေးကတောက်စားမိုးရရန်ကားတာအသက်30ကျော်40နာကတ်မှာပဲတည်ရည်တည်ရည်အတော့မရကနေအမ်ဘတ်ဆော့ပြီးအနေဆာလန်ကိုဆော့စီစွာနဲ့မြန်းသွားခဲ့ရတယ်။အရက်သမားလူရန်ကငတ်ဆိုးတယောက်နေစာတဘောနဲ့ကိစ္စရှော့သွားလို့ဈေးပိပြူရွာသူရွာသားတွေမျက်စီအေးနားအေးနေရမလားအောင်မေတော့မကြွမလွတ်ပဲနဲ့တရေတစီဘွားနဲ့ငဆိုးတယောက်လာသမျှလူတွေကို၆လှန့်လို့တတော်ကောင်နဲ့မကြည့်လာတယ်ဟဲ့ကောင်တမ်းမြင့်ထွန်ရေးမသိသေးဘူးလားကွာတယောက်လေးနဲ့ဦးလေးမောင်ရဲ့နှုတ်ဆက်စကားတန်ကိုထွန်ရေးဆက်နေရကကိုတမ်းမြင့်တယောက်နွားတွေကိုခဏရက်ပြီးနှုတ်ဆက်စကားဆိုတယ်နားသေးပါဦးလေးမောင်ရပြီးမှနားမယ်အေးအေးခဏနေနေဝင်တော့မယ်မမောင်စင်နေအောင်တော့တရေငဆိုးကလွယ်တာမဟုတ်ဘူးဦးလေးမောင်တယောက်သူ့ကိုနှုတ်ဆက်ပြီးရွာစီပြန်သွားမှတမ်းမင်းတယောက်ထုံရေးဆက်ပြီးတရေငဆိုးအကြောင်းကိုအတွေ့ရောက်သွားတယ်ဟုတ်ပါတယ်ငဆိုးတယောက်မသိခင်ကလည်းရွာထဲကလူတွေကိုအမျိုးမျိုးရန်စပြဿနာရှာဆဲဆိုကြိမ်မောင်းသမျှတရွာထဲသားဆိုတဲ့တန်ရုံးစင်နဲ့အရင်မယူဘဲနဲ့ဘေးမဲ့ပေးထားခဲ့တာကိုတရွာလုံးကသူ့ကိုကြောက်လို့ပြန်ပြောရေးပဲနဲ့သူ့လိုသမျှငြိမ်ခံနေလို့သာလူမိုက်တို့ရဲ့ထုံးစံတိုင်းသူနဲ့ထင်ရောက်ပြီးမိမိကိုယ်တိုင်လူတိုင်းကယုံရှာလို့မကိုင်းနဲ့မစင်ဘွားရောက်လာတာကိုတော့လူပါလာမလို့မမီမတွေ့နိုင်ဘူးအခုလက်တမလုံးကိုခဏပြောင်းပြီးတော့တရေဘွားရောက်လာပြီမဲ့ဇီးပြုတ်ပင်ရွာရဲ့အပြင်ဘက်ရွာအနောက်တကားအဝင်လမ်းမေးကကိုကိုပင်ကြီးကိုအမေပြုတ်နေထားပြီးလာသမျှလူတွေကို6လက်ကနှောက်ရက်ပေးလို့ရွာသားတွေကိုလည်းဒုက္ခပေးမြဲတိုင်းပေးနေတယ်တောသူတောင်သားလယ်သမားတွေမလို့မနဲ့စောစောတောင်ရခင်းတွေကိုထားသွားသူတွေညနေလို့တိမ်နောက်ကြလို့မောင်မရွာပြန်နောက်ချသူတွေကို6လှန့်ဒုက္ခပေးနေတာအချိန်နဲ့ကြာလာခဲ့ပြီရွာရဲ့နောက်ဖက်ရာခင်းတွေကသွားတဲ့လမ်းမလို့ဒီလမ်းကအဖြစ်မနေဖြတ်တဲ့သူတွေအများအားဖြင့်အ6လှန့်ခံရတယ်ဒါကြောင့်တရေငဆိုးကိုဒီတိုင်းလှုပ်ထားလို့မဖြစ်မှန်းသဘောပေါက်စာပြုလာတယ်အဲ့လို6လှန့်ခံရသူတွေထဲမှာအရသမားလူမိုက်လူရန်ကားတွေကိုတော့တရေငဆိုးကမချောက်မလှန့်ဘူးဟုတ်ပါတယ်သူ6လှန့်တာကဖယားရှင်ရဲ့တာတပိတွေဖြစ်တဲ့ယဟန်တန်ကရှင်သာမဏေကပိယဖိုးသူတော်တွေနဲ့ဖုန်းတော်ရဲ့အကြောင်းမှာသွားလာလို့ဥပုပ်တိလအမြဲတမ်းစောင့်တည်နေတဲ့သူတော်ကောင်းတွေနဲ့ရွာသူရွာသားတွေကိုသာ6လှန့်ဒုက္ခပေးတယ်။တကယ်ကိုတရေဆိုတရေမှကြီးလိုက်ဖြစ်လာတယ်။ဒီလိုနဲ့တနေ့ညနေခင်းမှာသူနဲ့အတူတောက်ဖို့တောက်ဖက်မိုက်ဖို့မိုက်ဖက်ရတမားချက်တမားတဲ့ကြီးတယောက်သူတို့ကိုတခါမှမ6လှန့်မဲရွာသူရွာသားတွေကို6လှန့်ခံရတယ်ဆိုတာမယုံမကြည်ဖြစ်ပြီးထန်တော်တွေမှာထန်ရင်ဝိုင်းမှာမင်းတို့ပဲစဉ်းစားကြည့်စမ်းကွာငဆိုးသာတကယ်တရေဖြစ်နေရင်သူနဲ့အတူတောက်ပေါ်တောက်ဖက်ဖြစ်တဲ့မင်းတို့ငါတို့ကိုအရင်ချောက်မှာပေါ့ကွာတဲကြီးရဲ့စကားကိုခင်အောင်ကလည်းဟုတ်တယ်ကွာငါကတော့တဲကြီးပြောတာလက်ခံနေဘဲနဲ့ကွာရဲ့သမားတရေကအတူဆိုးပေါ့မိုက်ဖော်တွေကိုကိုထင်မပြပဲဘာမှမဆိုင်တဲ့ယောသားတွေကိုကိုထင်ပြ6လှန့်နေပါမလားမင်းတို့နှစ်ယောက်ကမဟုတ်သေးပါဘူးကွာတရွာလုံးကတော့မဟုတ်ဘဲနဲ့ပြောပါမလားစိန်တောင်းစကားကိုတဲကြီးနေခင်အောင်ကအဲ့ဒီတရွာလုံးကဘယ်တော့မှများမှန်တာပြောဖို့လိုလေအေးမင်းတို့မယုံရင်ဒီလိုလောက်ကညာကျအဲ့ဒီကိုကိုကိုပင်စီငါတို့၃ယောက်သွားကြမယ်ဒါဆိုငဆိုးကတရေလားမတရေလားဆိုတာသိရပြီဒီလိုနဲ့အရဲသမား၃ယောက်ကညာအချိန်ရွာပင်ကတရေငဆိုးအ6လှန့်ကျန်တဲ့ကိုကိုပင်ကြီးစီကိုထွက်လာခဲ့ကြတယ်ညာဘလောက်တောင်မှောင်မှောင်ဘလောက်ပဲတိတ်ဆိတ်ဆိတ်တဲကြီးတို့အမိုးသမား၃ယောက်ကတော့မိုးယူအော်တန်တဲ့ကြောင်းကြောက်တဲ့သူတွေဖို့တော့အဝေးကအတန်ကြားယုံနဲ့အကြောက်ပြေစီအောင်မိုးယူအော်ဟိနေတဲ့တချင်းတန်ကညာအခါမှာစူညံနေတယ်။မကြခင်မှာ6လှန့်ကျန်တဲ့အပင်အောက်ကိုရောက်တဲ့အခါတဲကြီးကကိုကိုပင်ရဲ့အပင်ခြေမြေဆုံကိုခေါင်းတို့ဝင်အိတ်ကသူနဲ့အဖော်ပါလာသူအဖော်နှစ်ယောက်ကိုဟဲ့ကောင်တွေလာကြကွာငါတော့များသွားပြီဒီမှာခဏကြိုးတော့မယ်။အာအဲ့လိုမရဘူးဟဲ့ကောင်ဆွဲလာတဲ့အရက်နှလုံးကြံနေတယ်ထွက်ချလိုက်ဦးခင်အောင်စကားကိုစိန်တောင်းကလည်းဟုတ်တယ်ဟေ့ရ
ซวยลามาเราไม่เล่ทัชชาวงกว่าเตจีเดียวเต้าเหมียวทาวิมลูอาลีชาลีเนี่ยเสจูเนียกันนี่มาเต้าเชื่อมาอุสุกว่าเมนูกันเลยอภิมุกังงาสู้ขอบิดใจเลยกว่างารู้ขอใจดอกเหม็นของงาเต้าปามลากว่างาเต้าปาเลยกว่ากูกูเป็นมองกันนี่อากงเทมเมียไปเปลี่ยวไรเด้งงาสู้แต่เนาะเตจีเดียวงาเปลี่ยวไปเลยดีกองเต้าปาเลยลูกเอ้เต้าเมื่อสุดจะลงไหนกว่างารู้รอมียาลาลู เมียเป็นออกมาขนาดจูรอมีเช่นแรกมองไปทางองค์กรตั้งเงี้ยเขียนเนื้อเสียงดังสกังสมาเป็นมองมองในกันเองเอ๋เอ๋เอ๋จ้ากว่าอามูบีมาเปียเนี่ยแต่เงาสูงใหญ่ตั้งโอต้องยอมตาจารีอะไรรู้ว่าอะไรก็ตูซาตูลานี่ยัดดุยอามูต้องมาเรื่อยสุดเลยแต่เงาสูงกูทุเรศจังมือเวเน่ตุยเอ็กโก้ก็เป็นมิสมาเตจิโดต้องยอมมุมมุมในเอลจารีเอ๋เปียตัวเลยเตจิเดียวเอ็มมาเทม่าตั้งเงี้ยเงาสูงนั่นดูเลยค่ะ งั้นสูงั้นเขาหนีเมื่อยัวกันรู้เรื่องเนี่ยพงศ์นี่โกยหนีกูอภินาลัยเช่าหลังลบีอาจจะต้องมาจัดตมาเลยจ้าพระเจ้ามาเช่ามาหลังลบดาเลยพาเลยเมื่อเนี่ยพ่อหาดูเรื่องหมดแล้วตั้งไงจิ้มพิจูเตจีเอ็มกูแต่ยังงั้นสูงั้นเป็นกาล่ะเขาอยากมาเลยกว่าพงศ์นี่ยังฮะอุโบสถดูเรื่องกูเว้ยกูเทียมยาเช่าหลังนักกูรู้ลูกตัวเขาหนีกูเทียมยาเช่าหลังอย่างเนี่ยงานนี้เรียกเป็นงบพิเศษบุกว่า เอ้งานรู้ลูกบอกว่าดูลูกรู้มาอีจะทำอะไรลูกยังงานอะไรก็มาเช่าหน้ากาตัวรู้ก็เทียมพี่เอาไปตัวเช่าหน้าลูกตัวรู้ก็ใส่สูตรโดนทับไปงานนี้เป็นงบเข้าไรเองงานเนื้อเสียผมเปล่าตัวเลยไหมงั้นสูตรเปล่าอะไรเขาตัวรู้มาเขาตัวรู้เส้นเสียหุ่ยเขาอยากขันนี่รู้แต่ยังงั้นสูตรตุ้ยสีกับเปล่าตัวมาแต่จีดีเขาเอ็นยังงานนี้โน้ลาบีไม่ลงพื้นจีรอเสียเยี่ยมมาเนี่ยไม่จีรอทันนี่ละมั้งลูกดูเลยยังไงเหนียวกันไม่รู้กูก็ไม่รู้ ไม่ส่งมาเต็นท์อะไรยันนั่งงูมาดูยาเราบุล่ะเฮ้ยจะเนี้ยบนโนบิมีรอ้าลงงานเลยเล่นเพียงเพียงกูเนี่ยปีเด็กขามารอยัวอะไรกูเป็นอาจารย์ทีนี้ก็สิบอยู่เป็นพงจอมาลูเรสูเวบียัวก็ลูเรกูเอาเงินทั้งเช่าหน้าเช่นนี้เลยแต่ยังก็สู้กูก็เป็นงานในมองทุกคนยี่สิบวันแต่ไม่ยากเลยจังทันเสียเราก็เลยวันนี้เนี่ยมันยิ่งได้จ้าที่ยี่กูของช่างตัวเลยก้า ไปเอาก็ส่งเข้าไปเอาเงินได้อาจจะใครดีตามมาไปเอาก็ได้กูเลยเสียว่ากูตาไปเลยถ้าเล่นปีนี้ไรสาเร็จพูดตัวจีอุปยงก็ได้ช่วยอะไรวันมีรอในวันนั้นสาตาจารีดีมาช่วยรู้จีทว่าล่ะพี่พูดตัวอุปยงกูพังพูดตัวจีอาพูดตัวจีก็แม้นั้นเสียว่าเอ็งเล่าพอดีเลยนั่นสัตว์จริงเนี่ยเขาบอกเลยพูดตัวจีเอแต่ยังงั้นสู้อะไรไปมาไม่ใช่หรอ ตัวไปปะยอดตัวยอดทารีกูเกว่าอุตุโรจิโกแต่นี่เด็กขาปู่อุบะเบียกระวามีพูดตัวอุบุนี้อ่ะข้าดูบียอดทารีเปล่าเดือดรู้แม้แต่เอี้ยงสีว่าจะดูกูตุบลีหลานนั่นแสดงกันมาทำไปเมื่อตัวก็เตยรศิเอี้ยงเจ้าเดือดสุดาตัวเวทีเลยยอดทารีปีเมื่อสุดเลยปู่อุบะเบียแล้วลาบากูเลยอ่ะปู่จะก้าขันยังไงเตยกูเลยเนี่ยมาปีเย เปล่าเลยเลยยิ่งรู้เปล่าก็ส่งเข้าไปเอาเงินได้ดีกว่ามีสิว่ากูตามมาไม่เข้าดูถ้าเจ้าหันกูพูดแบบนี้เอ้น้องเสียแผ่นซาเร่รู้ด้วยตาตีลาตมาดีสิเดโอ้โกรีก้ากูจะคุยพูดแบบนี้ตีลูตุรุนี่เรียกเป็นอะไรมองทุกปังเงินไม่ใช่ปุ๊บถ้าเป็นแม่ย้อนตัวย้อนได้ยี่ปุ๊บเจ้าลบไปบ้างไหมรู้ว่าได้หรือเปล่าอ่ะเต้นหน้าเป็นท่าไปจ้าบ้าพูดตัวอุปนิยะเตี้ยเนี่ยเป็นแม่สุดเลยสังขารเจ้า สิ่งเหล่านี้ย้อนได้ย้อนได้ก็เป็นอะไรเนี่ยยังก็มองในยาสุเลยมาบุย้อนได้กันเลยไม่ต้องเรียกกูสิกามีย้อนได้ก้าวที่อุปยงโอไล่ปุ๊บเองก็ย้อนได้ก้าวเทกันเลยไปเลยจ้าเลยพูดตัวอุปนิยะเลยเองเนี่ยเสียจริงลงกายย้อนเป็นงาเตยจริงก็สูนี่เลยกูก็เป็นสิโก้แต่กูเลยเจ้าเจ้าเนี่ยทลายเลยแต่ยังก็สูกันเลยตัวอุปนิยะยังยังมุดมาเลยเต้นลาไปมุจ้า มิมิโกก็เป็นมาไม่ได้ยาวมองเท่าผู้พูดตัวอุบลลามิสระโจดเด่นที่ดามลูกก็เป็นนามยาวแข็งยาวเป็นซีอูดกาเป็นคลันลามาไทมิโรสาวนี่เลยมาจากแกมาเนี่ยมองเดี๋ยวมาเลยเดี๋ยวลงเลยไปตามมือที่ช่องตัดดาวเนี่ยแล้วเช่าหน้าเลยพูดตัวอุบลทุลาระโกเตียงก็ส่งมีนาเนี่ยทายาทาเลยพูดตัวจีตีเชนิจามาเป็นยาตัวมลูเลยอพอลูดีละไอเคปิยามละอุบลเดียว Nyama ma patu bawa ma mateo kwa bime. Patu gama apolai bime mga biolu.
မခေါ်ခဲ့ရပါမယ်။အခုရွာပြင်ရောက်မှမိမိနဲ့အဖော်လိုက်ပေးမယ်လို့ပြောလာသူမဟုတ်လို့အတိုင်းမသိဝမ်းသာသွားတယ်။အေးတာတို့ကွယ်တာတို့ဒါနဲ့မောင်ရင်ကဘာတူတာလဲ။ကျောက်ကဘိုးကရှင်တာငတူးပါဗျာ။တရင်ငဆိုးကိုအမေရင်ငတူးကိုတီးတဲ့လူကအင်မတန်နေတာမဟုတ်လို့ဥပ္ပွင့်နဲ့ပပညာညာရှိရှိဝဝစဉ်းစားမနေပဲအဖော်လိုက်ပေးမယ်ဆိုတဲ့ငတူးကိုခေါ်လို့တရဲနေတဲ့ကိုကုတ်ပင်စီကိုသာအမေရအောင်သွားဖို့စိတ်လုံးနေတာခဏတော့လမ်းလျှောက်လို့ပြီးမှတော့တရဲငဆိုးနေတဲ့ကိုကုတ်ပင်အောက်ကိုရောက်လာတယ်ဒီမှာဘိုးသူတော်ဥပွင့်ကငတူရောက်ကွာအဘစိတ်လွယ်ကိုယူထားတရဲငဆိုးကိုမောင်းထုတ်လိုက်အောင်ပဲအဖော်ပါလာသူကိုလွှဲပြီးလို့စိတ်တော်မွေနဲ့ကိုကုတ်ပင်ကြီးကိုလွှတ်လိုက်ရိုက်တယ်ဘဇက်ကနေလဲရွာသူရွာသားတွေကိုအမြဲတမ်းနှောက်ယှက်ပေးနေတဲ့ကောင်အခုကစပြီးဒီပင်ကမင်းနဲ့မဆိုင်တော့ဘူးဒါဆိုကျုပ်ကဘယ်မှာသွားနေရမှာလဲ။ဥပွင့်တယောက်တရဲနေနေတော့အဖော်လိုက်လာတဲ့ငတူးကကြားဖြန့်မေးလိုက်တာကြောင့်အနှောက်ယှက်ဖြစ်သွားတာမို့လို့မင်းမြဲမဲအာနေစရာမရှိရင်မင်းကငါနဲ့လိုက်နေဒီအချိန်စကားမများနဲ့ကြားလား။တရဲငဆိုးထွက်လာခဲ့စမ်း။အေးမထွက်ချင်လည်းမထွက်နဲ့ကွာ။ဒါပေမဲ့ဒီအချိန်ကစပြီးအဲ့ဒီပင်မှာမနေနဲ့တော့ကွာ။ဘိုးသူတော်ဥပွင့်တယောက်သူ့ရဲ့ဈေးတောင်မွေနဲ့ကိုကုပ်ပင်ကြီးကိုစိတ်ကြရိုက်ပြီးမှအဖို့လိုက်လာတဲ့ငတူးကိုတရေငဆိုးဒီလောက်ဆိုတီးပေးမှနေနိုင်တော့မှာမဟုတ်ဘူးပြန်ကြမယ်အခုဆိုရွာကားလူတွေကရွာတကားပေါက်ကနေမိတုပ်တူနဲ့ကြိုနေတော့မယ်လာကွာမောင်းရင်ဥပွင့်တရာမှောင်နဲ့မမဲငတူးကိုခေါ်ပြီးရွာစီကိုပြန်လာတယ်ရွာရဲ့စီယိုတကားပေါက်ရောက်မှာတော့အတွင်းကသူ့အပြင်လောက်ကိုစောင့်နေရွာသားတွေကိုတကားပြင်ကနေဥပွင့်ကအော်ခေါ်လိုက်တယ်ဟဲ့ကောင်ကကြောက်တွေငါပြန်လာပြီကွာရွာတကားဖွင့်ကြအောင်အောင်မြင်ခံကြတဲ့တန်နဲ့ရွာအတွင်းကလူတွေကိုရွာတကားဖွင့်ပြီးကိုအော်ပြောတယ်အပြင်ကဘိုးသူတော်ကြီးတန်ကြောင့်စောင့်နေကြတဲ့ရွာသားတွေကလည်းဥပွင့်တယောက်တရေငဆိုးကိုနှိမ်လို့အောင်မြင်ခဲ့ပြီတင်နဲ့ဝမ်းမန်းတတာရွာတကားကိုဖွင့်လိုက်ပြီးမိတို့ကိုစီမြောက်လို့အောင်မွေးခံလိုက်ကြတယ်ဟေးဒါမှတို့ဘိုးသူတော်ကြီးကွာဝေးအခုကစပြီးတော့တရေငဆိုး6လှနာမခံရတော့ဘူးဟုတ်တယ်ကွာတရေငဆိုးကိုကြောက်စရာမလိုတော့ဘူးရွာသားတွေမိတုပ်တွေမြောက်ပြီးဘိုးသူတော်ကြီးကိုဝမ်းသာကွန်ပြူကိုကြိုးစုံနေကြတော့ရွာအတွင်းဝင်လာတဲ့ဘိုးသူတော်အုပ်ပွင့်နောက်မှာလိုက်ပါလာတဲ့လူတစ်ယောက်ကိုအမောင်းတွင်ဝိုးတော်ဝါမှာတွေ့လိုက်ရတယ်အဲ့ဒီမှာရွာသားတစ်ယောက်ကဘိုးသူတော်ကြီးခမရနောက်ကဘသူတော်မြတ်သူ့ကိုမေးလာတဲ့ရွာသားကိုအုပ်ပွင့်ကဩမင်းတို့ကသာတရေငဆိုးကိုနှိမ်ဖို့လိုက်ဖို့ဘသူမှတတိမရှိပေမဲ့ကန်ရှိန်သားငတူးကတော့ငါ့ကိုအဖော်လိုက်ဖို့အတွက်ရွာပင်ကစောင့်နေတာကွာအာကတတိပဲဘိုးသူတို့ဥပွင့်စကားကိုကြားရတဲ့ရွာသားတွေလည်းဥပွင့်နောက်ကသူကိုကြည့်တဲ့အခါတယဲငဆိုးတယဲငဆိုးကွာပြေးကြကွာပြေးကြရွာထဲထိလိုက်ပြီးဝင်လာပြီပြေးကြဥပွင့်နောက်ကနေရုတ်တရက်ခန္ဓာကိုယ်ကြီးကြီးနဲ့တယဲငဆိုးကိုရွာသားတွေမြင်လိုက်ရတဲ့အခါမှာဘိုးသူတို့ကြီးနားမှာမနေရတော့ဘဲအကုန်အော်ပြီးတော့တယောက်မကြံထွက်ပြေးသွားတယ်ရွာသားတွေကြောင့်ဥပွင့်တယောက်သူ့ကိုရွာသားတွေတရဲနှင်ကပေးရမှာဆိုတာကြောင့်တမင်တက်တက်ဟန်ဆောင်ထွက်ပြေးသွားတယ်တင်နဲ့စိတ်တို့ဒေါသထွက်ကဖုန်းတို့ရဲ့အကြောင်းကိုပြန်လာခဲ့ရသူနေတဲ့ဇင်ရပေါ်တက်ပြီးခဏတာအမောဖြစ်တယ်အမောပြေးသွားခြင်းရောက်မှဖျောင်းနိုင်ကြီးတတိုင်နဲ့ဖျားမီးပူဇော်ဖို့ထုံလိုက်တယ်အဲ့လိုဖျောင်းနိုင်မီးထုံလိုက်တာနဲ့ဇဲပေါ်မှာရှိတဲ့ထောင်းထောင်းမှာထိုင်နေတဲ့သူ့ကိုသွားကြည့်ဖြစ်ရေပြနေတဲ့တရဲကြီးတစ်ကောင်ကိုတွေ့မြင်ရတာနဲ့ကြောက်ကြောက်လန့်လန့်နဲ့ပဲအာဘေကတရေကြီးလေအပပဲအပနဲ့လိုက်နေဆိုရော့အပလွယ်အိပ်ပြန်ယူ၆ကက်ကိုအဲနေတဲ့တန်နဲ့ပြောလိုက်ခါစိတ်လွယ်ကိုပေးဖို့သူ့စီကိုထလာတဲ့အမလီတရေကြီးဆေးရတော့အရှင်ဖေကဲကဲပါအောင်မြတရေကြီးဘိုးသူတော်ဥပွင့်တယောက်အရွယ်နဲ့မလိုက်အောင်ဇီးရဘော်ကခုံချပြီးဆေးရတော့ရှိရကြောင်းကြီးဘော်ကိုအော်ဟစ်ထွက်ပြေးသွားတယ်အမလီတရေကြီးပါလားကဲကြပါအောင်ဗျာကြကြပါဦးဒီမှာနေမယ်ကျွန်တော်တင်ဆက်ပေးခဲ့တဲ့ပရာလောကဇာတ်ပြီးဆုံးပါပြီနောက်ထောင်သူမိတ်ဆွေများလည်းကိုယ်စိတ်နှစ်ဖြာကျမ်းမှာကျမ်းသာတော်မူကြပါစေခင်ဗျာ